بسم الله الرحمن الرحيم. الحمد لله والصلاة والسلام على رسول الله وعلى آله وصحبه ومن والاه. ዮም ለሐልቀትነ ለሳልሳይት ተላ ምስል አሐዲስ ረቢ ረሱል ዐለይሂ ሰላቱ ወሰላም። ምነ ለሐይሰ ለቡ አሐዲስ ነቢ ተዕሊማት ወተውጂሃት ወነሲሐት ወዕልም ወኩለ ኼር። ፈኢንሻአላህ እበ አልባብኩም ስምዑኒ ቀደም ለአዛንኩም። ለአኖ ልእንሳን ሐቆ ሐዲስ ረሱል ሐቆ ሳምዕ ለሰሓበት እንደ ተአደበው ወእንደ ትገሰው ሰምዕወ ዐለው። ወሰይድና ማሊክ እብን አነስ ረዲየላሁ ዐንሁ ዲብ መዲነት ረሱል ዐለይሂ ሰላቱ ወሰላም ሐቆ እግል መጅልስ ልትገሰ ዐለ፣ ሐዲስ ረሱል ዐለይሂ ሰላቱ ወሰላም እግለ እግል ልሽረሕ እግሎም ሐቆ ልትገሰ መላብስ ተማም እንደ ለብሰ ወእንደ ተዐጠረ ወእንደ ትመሸጠ እንደ ፈግረ ልትሃገ ዐለ። ወለ አሐዲስ ረሱል እተ ሸዋርዕ እንደ ገይስ ክእን እግል ልትሃገ እበ ፈተይ ዐላኒ። እሊ ወረዕ ወአደብቱ ምን الإمام مالك። ሕናመ እዘ ሐዲስ ረሱል ሐቆ እንሰምዕ፣ እንሻላ ተማም ዝግ እንደ እንበ ወእንደ ሀደአና ልብና እንደ ሀብናሀ ወአዛና እግል ንስምዓ ብነ ለአሐዲስ ናይ ረሱል ዐለይሂ ሰላቱ ወሰላም። እሊ ሐዲስ ሰይድና ዐብዱላህ ብን መስዑድ ረዲየላሁ ዐንሁ ወአርዳሁ ቱ ሰምዐዩ ምን ነቢ ዐለይሂ ሰላቱ ወሰላም። ቤለ ረሱል حدثنا وهو الصادق المصدوق። አክተር እንሳን አማን ለልትሃገ ሐሰት ለአለቡ ቤለ ረሱል ቱ ሰለላሁ ዐለይሂ ወሰለም። ህቱ ሳድቅ ቱ ወረቢ ከማን ስዱቁ ቱ ተህግያሁ። ወኩለ ለበሸር ሐተ ረሱል ቀደም ላመ እስላም ሳድቅ አልአሚን ልቡሉ ዐለው ለኩፋር። ላኪን ሐቆሃ ሐቆ ረቢ ዕበዶ ክም ቤለዮም ሐቆሃ የከዛብ የሳሕር እንድ ልቡሎ ቀንጻው ዲቡ። ላኪን ፊል አወል ሳድቅ አልአሚን ልቡሎ ዐለው። ፈነቢ ሰለላሁ ዐለይሂ ወሰለም ሁወ ሳድቅ አልመስዱቅ ሰለላሁ ዐለይሂ ወሰለም። እነቢ ዐለይሂ ሰላቱ ወሰላም ቤለየና ቤለ ዐብዱላህ እብን መስዑድ፣ إن أحدكم يجمع خلقه في بطن أمه 40 يوما نطفة። እሊ ጠብዓን እዘ ሐቂቀት ዕልምየት ተ። ዘማን ለአዳም ዛቱ ለአዳም ለእጀኒት ኮል ትከለቅ ብሊታት ለእምሮ ኢነብራኒ። ለዕልም እዘ ትጠወረ ዮም ለአዳም ወለእምር ገብአ። በዲር ምን ለመስሎ ዐለው ለጅኔታይ እተ ከብድለ እሙ ዲበ ክእን ረቢ ካልቆቱ እብ እገሩ እብ ዕንታቱ እብ እሊሁ ረቢ ንኡሼታይ ካልቆቱ ወሐሬ ሽውየ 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 ለዐበ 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 እተ ከብድለ እም ክእኒ ዐቢ ገብእ ለመስሎም ለዐላቱ ዘማን። ወለእምሮ ይዐለውኒ ለጀኒት ኮል ትከለቅ ዲበ ርሕም ለእም። الرسول عليه الصلاة والسلام ዲብ እለ ሐዲስ ዲቡ፣ ወህቱ ነቢ ዐለይሂ ሰላቱ ወሰላም ህግያሁ ኩሉ ስድቅ ቱ። ለእኑ ምን ቱ ረቢ ቱ ለለዐልሞ። الرسول ሓጀት እብ ረእሱ ልትሃገያ ለቡን ለአምር ናይለ ዲን ገብአ፣ ዱንያ ገብአት ምን ገብእ ምሽክለት ኢኮን። ወሮ ካይን ዱንያ ለእጅተሂድ ዲባ ወፈህሙ ቡ ዲባ ወረእዩ ቡ ዲባ። ላኪን ለአምር አምርለ ዲን ገብአ ምን ገብእ በስ ምን ረብል ዓለሚን ናስኡቱ الرسول صلى الله عليه وسلم። عشان كده ለህግየ الرسول ወለ ቁርአን ደረጀት ሐቴ ቱ። صح ለቁርአን أفضل ቱ وأعظم ومصدر الأول ቱ፣ ላኪን ለህግየ الرسول መ ተሽሪዕ ቱ ኩሉ። ما ينطق عن الهوى صلى الله عليه وسلم። ሚ ቤለ الرسول ለኢንሳን ለደረጃት፣ ለዘመን ለዲቡ ልትከለቅ ቤለ፣ ስክ ኢንሳን ካምል ገብእ፣ አወል ሓጀት ዲብለ ከብድለ እሙ 40 ዮም ቤለ ማይ ዲብ እንቱ፣ በስ ማይ አብ ወለ ማይ ለእም ዲብ እንቱ፣ 40 ዮም ከሊ፣ ለማይ ለእም ወለ ማይ ለአብ ዲብ ሕድ ልትሓበሮ፣ ወ40 ዮም ከሊ ቤለ። ሐቆሀ 40 ምዕል ብዕዳት ቤለ፣ ያኒ ዐለቀ ገብእ፣ ደም ልትሐወል ቤለ። ሽውየ ደረጀት ዐባይ ዲበ ልትወቀልከ ክምሰለ ደም ዲበ ክምሰሌሀ ገብእ። ማይ ለአብ ወማይ ለእም ዲብ ሕድ ሐቆ ተሓበረ። ስብሓነላህ ያ እኽዋና። ለእም ሐተ ኢተአምሩ፣ ሐተ ኢትደለ፣ ሰክብ ህተ ላሊ። ወጅወ እተ ከብደ መስናዕ ቱ ሸቀ። ስብሓነላህ ረብል ዓለሚን። እሊ፣ ያኒ ምን ደረጀት ዲብ ደረጀት ለሐውሎ ወምን ወተ ለእም ወለአብ ኸበር አለቦም። ወረብል ዓለሚን ማሻአላህ ህድየት ሃይቦም ቶም ሸቀ ህሌ ጡለ ሌል። ወቶም ወላ ኸበር አለቦም። ረሕመት ምን ረቢ ተ ወንዕመት ምን ረቢ ተ። لذلك ያኒ يهب لمن يشاء إناثا ويهب لمن يشاء الذكور ቤለ። ህድየት ምን ረብል ዓለሚን ቱ ለአጀኒትና ያ እኽዋና። ንዕመት ምን ረቢ ቱ እሊ ውላድ ረቢ ለሃይብናቱ ለሀላ ንዕመት ተ ረቢ እግል ንሽከር ዲበ ብነ። ንዕመት ዐባይ ተ ወበ አጀኒትና እግል ንፍረሕ ብነ። ልእንሳን ሐቆ ልእሲቱ ዐምሳት ህሌት ሐቆ አመረ፣ በስ እትሊ ዕንታቱ እትሊ ርእሱ እግል ልርፈዕ ቡ ልእንሳን። ፈሐቆሀ 40 ዮም ዐለቀት ገብእ ቤለ፣ ክምሰለ ደም ገብእ ቤለ ነቢ ዐለይሂ ሰላቱ ወሰላም። ክእኒ 80 ምዕል አትመመ ለጅነ። ሐቆሀ ሙድቀት ልትሐወል ቤለ። ሙድቀት ሚ ተ? ያኒ ክምሰለ ለቀጥዐት ናይለ ስጋ ለምጭርት። ሙድቀ፣ ያኒ ክምሰለ ክትፈት ለምጭርት እተ ክምሰሌሃ ክእኒ ለሸክሉ፣ ያኒ ክምሰላ ስጋ ለክእኒ ነዲፍ ኢገብእኒ፣ ላኪን ክምሰላ መጭርት ግልሚ ክምሰላ ክትፈት ለመጭርት ገብእ፣ ለእኑ እግል እገር ልግበእ ዲቡ ቱ፣ እግል ዕንታት ልግበእ ዲቡ ቱ፣ ረአስ እግል ልግበእ ዲቡ ቱ፣ ከብድ ትግበእ ዲቡ ቱ፣ ያኒ እሊ ገብእ አካን ካይን ጀህት እባ ትቃነጽ። ክምሰሌሃ ثم يكون 40 ምዕል ሙድቀት ገብእ። ክደ 40 ወሐቆሃ 40 ወሐቆሃ 40፣ 120 ምዕል ተመት። ሐቆ 120 ምዕል በጽሐ ለጅና፣ ረቢ መለክ ምነ መላኢከት ልልእክ ዲቡ፣ ዲበ ከብድለ እሙ ወለ መለክ እብ ቁድረት ረቢ ሩሕ ነፍኽ ዲቡ። ለሩሕ ለነፍኽ ዲቡ ለመለክ እንደ መጽአ እግለ ጅነ እተ ከብድለ እሙ ለሩሕ ነፍኽ ዲቡ። ሩሕነ ጠብዓን አስራረ አለብነ፣ ኮማጽዕ እበ ለመለክ ኢነአምር፣ ኮነፍኸ ዲቡ ኢነአምር። ላኪን አረሱል አክበሬና አኑ ለመለክ እንደ መጽአ እግለ ጅነ ለሩሕ ነፍኽ ዲቡ። በስ ጅነ ስጋ ወዐጨመት ዐለ። ወሐቆሃ ለመለክ ሐቆ ለሩሕ እግለ ነፍኸ ዲቡ፣ ሐቆ ለገድም ለጅነ ልትሐረክ እተ ከብድለ እሙ። ወለመለክ ረቢ ቤለዩ አርበዕ ሓጀት ክተበ እግሉ እሊ ጅነ እተ ከብድለ እሙ ዲብ እንቱ ቤለዩ። ፈየቁል له اكتب له رزقه ክደ ረቢ ቱ ለለስእሉ። እሊ ጅነ እክል እሊ እግል ልብላዕቱ ስጋ፣ እክል እሊ እግል ልብላዕቱ መሰለን ሽዒር፣ ሽንራይ፣ ምሽ ዓርፍ፣ ማንጎስ፣ አራንሺ፣ ኩለ ሓጀት ዲብ እለ እዱንየ እግል ልብላዐ ለህሌት እግሉ ትከተብ እግሉ ዲበ ከብድለ እሙ እንዴ እንቱ ለጅነ። ወሐቆሃ ለዐመሉ ክተብ እግሉ፣ ዐመል ሰኒ እግል ሊዴቱ ወለ ዐመል እኩይ እግል ሊዴቱ፣ ወከም ቱ ዕምሩ እግሉ ክተብ እግሉ። እሊ እንሳን ምን አህል ሰዓደ እግል ልግበእቱ ወለ ምን አህል ሸቃወ እግል ልግበእቱ ክተብ እግሉ ቤል ልብሎ። ፍእለ ሓጀት ለአርበዕ እተ ከብድለ እሙ ዲብ እዲ ሀላ፣ ለመለክ ኩለ ሰጅለ ጎሁ ወለሐድጎ እተ ከብድለ እሙ። አረሱል ሰለላሁ ዐለይሂ ወሰለም እብ ረቢሁ ሓለፈ ቤለ፣ فوالذي لا إله غيره إن أحدكم ليعمل بعمل أهل الجنة حتى ما يكون بينه وبينها إلا ذراع فيسبق عليه الكتاب فيعمل بعمل أهل النار فيدخلها። ቤለ፣ ወላሂ ለእንሳን ያኒ ሙምክን ለአዳም ንርእዮ ክእነ ዐመል ሳልሕ ወደ ሀላ ወሰሌ ወሰይም ወእሊታት ወደ ወክደ፣ ወፈጅአ ለእንሳን ለዐመል ሳልሕ እንደ ሐድገዩ ዐመል እኩይ ወደ ወመዓሲ ወረብ ልዓለሚን እግሉ ለዐሰ ምነ ጣዓት እተ መዕስየት ዲበ ልትሐወል ወፈጅአ መይት ወናር ጀሀነም ለእተ ቤለ። አወ ለእንሳን ብልዓክስ እኩይ ዐለ፣ ዐመል እኩይ ወደ ዐለ፣ ወፈጅአ ረቢ ወፍቆ እግል ዐመል ሳልሕ ወደ ወተውበት ወደ፣ ፈዐመል ኼር እንደ ወደ መይት ፈየድኹል አልጀነ ቤለ። ያ እኽዋና፣ እሊ መውዱዕ እሊ ሐዲስ ሀለ ብዕድ ልብል يعمل فيما يتراءى للناس። ለእንሳን ዐመል ሳልሕ ልርአ ምኑ ዐለ ለአዳም፣ ለልብ ለአምሮ አለቡን እተ ልብል ዐለ። ምን ቱ ለልአምር ዲብ ልብካ ለህሌት? አወ ሐቆ ሰለ ትርእዮ፣ ማሻአላህ፣ ከላስ፣ فاشهدوا له بالإيمان ገብአት። ሰለ ትርእዮ፣ ሰይም ትርእዮ፣ ለሸከሙ ትርእዮ፣ እሲት እብ ሕጃባ ትርእያ፣ መላብስ ማሻአላህ ለህድይ ዛሂር ኩሉ ተማም ልእስላም ሐቆ ጠብቅ ትርእዮ። እንተ ትብል እሊ ምን፣ ከላስ እሊ በዐል ጀነት ቱ እሊ። ላኪን ቤለ ረሱል فيما يتراءى للناس፣ እሊ ለአዳም ለልርእዮ ለዐላቱ። ላኪን ለሲር ለአነ ለአምሮ እተ ልቡ ለእንሳን ሙራኢ ዐለ። ወአይደን ለእንሳን ሙምክን ዐመል ሳልሕ ወደ ዐለ፣ ላኪን ለዐመሉ፣ ያኒ፣ እምበል ረብ ልዓለሚን ለአምሮ አለቡ። ለንየቱ ዳኢመን ንየት ሰኔት ተ፣ ላኪን ስብሓንላህ ለሸህዋቱ ትቀልቦ ከቀለጥ ወዴ። ላኪን ነደም ወሐዘን ወአነ ግልሚ ረቢ እካልፍ ህሌኮ፣ ግልሚ እኩይ ወደ ህሌኮ እንደ ቤላ፣ እሊ ልቡ ተክስ ዲቡ እንደ ለእብያ ወበከ ልትመዬ ላሊ። ወህቱ ስብሓንላህ በዐል መዓሲ ቱ። ለአዳም እሊ ሓጀት እሊ እተ ልቡ ለህሌት ልርእዋ ይዐለውኒ። ወላኪን ረብ ልዓለሚን እሊ እተ ልቡ ለዐላ ረቢ ቱ ለልአምሮ። ፈረቢ ስብሓነሁ ወተዓላ እብሊ ረሕመት ሀበዩ ወመግፍረት ሀበዩ። አዘን ለሐዲስ ያ እኽዋን፣ ንሕና ያኒ ምን አስተፊድ ምኑ? አወል ሓጀት ለእንሳን ሐቆ 120 ዮም ሐቆ በጽሐ ሐቆ ለሩሕ ትከለቀት ዲቡ፣ ለእንሳን ለጅና ያኒ ሐቆ እላ ያኒ ሙምክን ቀትል ነፍስ ገብእ፣ እጅሃድ ወዴከ እቱ ምን ገብእ፣ ለእሲት አውደቀቶ ምን ገብእ፣ ለጅናሃ የትሐስብ ደ ቀትል ነፍስ፣ ለእኑ ከላስ ሩሕ ትከለቀት ዲቡ። ወእተ አሕካም ናይለ ድያት፣ ናይለ መዋሪስ፣ ናይለ እሊ ኩሉ ዲቡ ከላስ፣ ያኒ ክምሰለ እንሳን ለካምል፣ ያኒ ሐታ ፊ ዘካት አልፍጥር ወለ ንሕነ ዲብ ስያም ህሌነ፣ ያኒ ምን አልሙስተሐባት አይደን ለጅና እተ ከብድለ እሙ ሐቆ ሀላ፣ ሙምክን ዘካት ፍጥር ነአፈግር እግሉ። ያኒ ሀዛ ሙስተሐብ፣ እዛ ሐቤት ያኒ ሙምክን ተአፈግር እግሉ፣ ለእኑ ከላስ ሩሕ ትከለቀት ዲቡ፣ ወምነ ሩሕ ለእሙ ወለአቡሁ እንደ ትነስአት እግሉ ሩሕ ትከለቀት ዲቡ ለጅና። ወከላስ እቱ ጅዙእ ገብአ ጠብዓን ምነ ዐድ ለሀለ ዲቡ። ፈአሕካም ቡ ለጅነ ሐቆ 120 ዮም ሐቆ በጽሐ። عشان كده بعض الناس النساء ልትሰአላት ማጽአት ትብለከ፣ والله አነ ያክሊ ጅነ እግል አስቆጣ ሐዘ ህሌኮ፣ ወአነ ሕምት ህሌኮ፣ ወአነ ደካትረ ክእኒ ቤለውኒ። እሊ ሓጃት እሊ ኩሉ ብል ሐዲስ እሊ እቡ ምትዐለቅ ቱ። ከም ሀለ እሊ ጅነ ለዕምሩ? እለ ለፋኢደት ለሐቴተ ለአዳም እግል ለአምረ በ ወናይ ለሸይ ለካልእ እግል ነአምሮ ብነ ያ እኽዋና፣ ጀነት እብ ሒለት ኢኮን እግል ንእተያቱ፣ ጀነት እብ ረሕመት ረቢ ቱ እግል ንእተያቱ። ሐተ ነቢ ዐለይሂ ሰላቱ ወሰላም ቃሉ፣ ሐተ አንተ ያ ረሱልላህ፣ እንተ ከማን ለጀነት እብ ዐመልከ እግል ትእተያ ኢኮን ያ ረሱል ቤለው። ቤለዮም፣ ሐተ አነ ዛቱ ረቢ ይርሐመኒ ምን ገብእ፣ በርዱ ረቢ ምን ቱ ፈዓሉ ሊማ ዩሪድ ቱ ያ እኽዋና ረበና። ሙምክን ሕና ኩል ለአዕማል እንደ ወዴናሁ ረብ ልዓለሚን እሳት እተው ምን ልብለና ምን ቱ ለልስአሎ? ላ ይስአሉ ዐማ የፍዓል። ረቢ ልስአሎ አለቡኒ። ልኢለፈተ ወደ ረቢ ስብሓነሁ ወተዓላ። ከረቢ ይርሐሜና ምን ገብእ፣ ረቢ ሰሒሕ ዓድል ቱ፣ ቤሌና ዐመል ሳልሕ ወዴኩም ምን ገብእ ጀነት እግል አተይኩም ቱ። ትልከ ልጀነቱ ለቲ ኡርስትሙሃ ቢማ ኩንቱም ተዕመሉን። ለጀነት እበ ዐመልኩም እግል ትውረሳቱ ቤለ ረቢ። ዐመል ኢወደ አመል አለቡኒ ጀነት። ላኪን ለዐመልከ ዛቱ ረቢ ኢወፈቀከ ቱ ምን ገብእ፣ ይምክን አክር ደቂቀት ሙምክን ስብሓንላህ ሐር ተአቀብል ወካፍር ገብእ በደል እስላማይ ዐልከ። الرسول صلى الله عليه وسلم بأن الرجل يمسي مؤمنا ويصبح كافرا. فعشان كده يا إخوانا الإنسان دائما ለፋኢደት ምን እለ ሐዲስ ለእንፈግር እበ፣ አወለን፣ ያኒ ቆደረት ረቢ እግል ለአምር ቡ ዲበ ኮ ኸልቀዩ ረቢ ወእግል ልሽከር ቡ፣ ወላ ሸይ ለፋኢደት ለካልእ ለኢንሳን ዳኢመን ያ ረቢ ሰብተኒ፣ ያ ረቢ ወፍቀኒ፣ ያ ረቢ ብኼር ክተም እየ፣ ያ ረቢ አስአሉከ ሑስነ ልክታም፣ ወእግል ልፍረህ ቡ፣ ያኒ ምን ሱእ ልካትመ። الإنسان دائما يسأل ረቢ እግል ልስአል ቡ ወካትመቱ እግል ለአስነ፣ ያ ረቢ ካትመትና አስነ፣ ወብ ላኢላሃ ኢለላህ ክተም ግና፣ ወለ ረመዳን ቀበሎ ምና፣ ወቅፈር ግና ያ ረብ ልዓለሚን፣ ወአስለሐና ወአውላድና አስለሐ ግና፣ ወያ ረቢ ጀነት አቴና ወምን ናር ያ ረብ ልዓለሚን አብዕዳና። ዳኢመን እሊ ሸህር ዲቡ ያ እኽዋና ደዓወት ህሌት ሙስተጃበት ግላ እንሳን ለሳይም ዲቡ ኢትትረስዑና ወደዓው ግና ምስልኩም። ያ ረቢ ረቢ ብኼር ልክተም ግና። እንሳን አነ እስሌማይ አነ ውሊ እንደ ቤላይ ልትፋወሽ ለካትመት ብደ ረብ ልዓለሚን ተ። ፈረቢ እንሻላ ያ ረቢ ለርሐማና ወረቢ ለአግፍር ግና። وجزاكم الله خير وإن شاء الله يعني ፈጅር ዲብ ሐልቀት ጀዲደት እንርኤኩም ምስል ሐዲስ ምን ሐዲስ ረሱል ሰለላሁ ዐለይሂ ወሰለም። ወደሐን አምሱ እት ኼር አፍጥሮ እንሻላ። وصلى اللهم وسلم وبارك على نبينا محمد وعلى آله وصحبه وسلم أجمعين.